ሰላመትና ትከበቶ ትረይም ወክሩብ እንደጋኩም በርናምጅና ታብዑ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንደትሌኮ አኽባር ቀድም እግልኩም ወክማ ልሙድ ህዬ ሰልፍ ለዐባይ አርእሱ። ዮም እት ባርንቶ እባ ገብአ ፍሑሳት ክልኦት መዋጥን ኮሮና ክም ረክበዮም ተአከደ። ዲብ ሸትል ወሕፍዘት ማይ ወትርበት እብ ሕስር እግል ልትከደም ሊካት ቀደመት። እት ጂሮ ዲ ኢታልያ ክልኦት ኤረትርዪን መትባድረት ምስል 10 ቀዳምያም አተው። እብ ቀድየት ታይዋን ፍንጌ ቻይና ወአሜሪካ ለሀላ ኢመፋሀማት ልትኬለም ሀላ። ልኡክ እትሓድ ኤውሮጳ ዲብ ህድግ ነወዊ ኢራን ምስል ሰብ ሰልጠት ኢራን ሀድጋ። አምን ሰውረት ኢራን ዲብ ዒራቅ እት ረአስ ለሀላ አህዳፍ እርሃብይን ህጁማት ወዳ። አርእስ ለአኽባር ታብዑ ጸናሕኩም፣ አዜ ህዬ ዲብ ተፋሲሉ። ዮም እት መራክዝ ፍሑሳት ባርንቱ አቅሊም ጋሽ ባርካ እባ ገብአ ፍሑሳት ላቦራቶሪ ክልኦት መዋጥን ኮሮና ቫይረስ ክም ረክበዮም ተአከደ። እሊ ክእነ ዲብ እንቱ ኮሮና ቫይረስ እንደ ረክበዩ ከዲብ እስብዳልየት አቅሊም ምግብ መርዓየት ገብእ እግሉ ለጸንሐ ኦሮት መዋጥን እንደ ሐያ ትሳርሐ። እብ አሳስ እሊ ዓም ብዝሔ ለኮሮና ቫይረስ ለረክበዮም መዋጥኒን አስክላ 9704 ባጽሕ ሀላ። 9632 ምን እሎም እንደ ሐየው ለትሳርሐው፣ 103 ለሞተው፣ ሐምስ ህዬ አስክላ ሐን መርዓየት ለህለው ቶም። ውዛረት ዓፍየት 11 ማዮ ሰነት 2022። ውዛረት ሐርስ ወበዓል ሰልጠት ዕጨይ ወሐይዋናት ከደን እብ መናሰበት 15 ማዮ ወጠንየት አምዕል ፊራሮ ገማል ሸዐብ ወለከስሶም ጅሀት ዲብ ወራታት ሸትል ወሕፍዘት ማይ ወትርበት እብ ሕስር እብ ፍንቱይ እግል ልክደሞ ትላከው። እብ አሳስ እሊ እዳራት፣ ደረሳ፣ መአሰሳት ሕኩመት፣ መሓብር ወብዕዳም ምን ዮም 11 ማዮ እንደ አንበተው አስክ 15 ማዮ ዲብ ድዋሮም አካናት ፋግዖት፣ ሸዋርዕ ወብዕድ ድዋራት እግል ለሀለ ዕጨይ እንደ ሸየቀረው፣ ማይ እት ለአሰቱ ወሐዳይስ እት ሸትሎ፣ አክረት እት ሸቁ ወለአሰኑ ዶሮም እግል ልቀድሞ ውዛረት ሐርስ ወበዓል ሰልጠት ዕጨይ ወሐይዋናት ከደን ሊካ ቀደመው። ሕኩመት ኤረትርያ ለእብ አዳም ወጠቢዐት ለልትሰበብ ሽላሕ ትርበት፣ ከራብ ዕጨይ፣ ሆጎጋይ አርዛቅ ወብዝሐ መክሉቅ ወሐይዋናት ከደን ክም በዲሩ እግል ለአቅብል፣ ዲብ ወርሕ ማዮ ሰነት 2006 ካድም ትርድት እግል ፊራሮ ገማል ለትሰማ በርናምጅ ወጠን እንደ አትበገሰት፣ ክል ሰነት 15 ማዮ ወጠንየት አምዕል ፊራሮ ገማል እንደ ገብአት እግል ትትዘከር ክምሰል ቀረረት ልትአመር። መአሰሰት ተእሚናት ኤረትርያ ዲብ ተእሚን አርወሓት ሰኒ ትገይስ ክምሰል ህሌት ሸርሐ። እሊ ለከስስ ተቅሪር ብና፣ ተፋሲሉ ሄኒ ምን ዓሻ ዑስማን። መማቅርሓይ ሽቅል ለመአሰሰት አሰይድ ዘርኡ ወልደሚካኤል እግል ኤሪና ዲበ ሀበየ ሐብሬ፣ እብ ሰበብላ ልጣለብ ለዐለ ቅያስ ደፍዕየት ዲበ ሐልፈ ወክድ ተእሚን አርወሓት ለአልአተ አዳም ሰኒ ሑድ ክም ዐለ፣ ምን ሰነት 2019 ላኪን ለአደህረት ደፍዕየት ወለትወቀለ ተዕዊድ ለልትረከብ ምኑ እብ መጃምዕ ለገብእ ተእሚን ሐዲስ ክም አንበታ እንዴ ሐበረ፣ አስክ እለ አንፋር ውዛራት እዕላም፣ ተዕሊም፣ ሐርስ፣ ዐመል ወመንገፎ እጅትማዕየት፣ አርድ፣ ማይ ወድዋር ወመሓብር ሙናድሊን አትያም ክምሰል ህለው ወናይ ብዕዳምመ ዲብ ወራት ክምሰል ሀላ አብርሃ። እሊ ተእሚን ለአተ መዋጥን እብ ሕማም ሐቆ ሞታ ምን 60 አስክ 75 አልፍ ናቅፋ፣ እብ ብቆት ዶል መይት ህዬ ዕጹፍ ናዩ ተዕዊድ እግል ዓይለቱ ክም ልደፋዕ፣ አስክ እለ ህዬ ሐድ 19 ሚልዮን ናቅፋ ተዕዊድ ድፋዕ ክምሰል ሀለ አሰይድ ዘርኡ እብ ተውሳክ ሸርሐ። ቀደም አርበዕ ሰነት ምን ዓም እተይ መአሰሰት ተእሚናት ሐቴ ምእተይት ሌጣ ለዐላ ምን ተእሚን አርወሓት ለልትረከብ እተይ፣ እትሊ ወክድ እሊ ዲብ 6 ምእታይት ወቁል ከም ሀለ ለሐበረ አሰይድ ዘርኡ፣ ዲብ ሰነት 2030 እት 20 ምእታይት፣ እት ሰነት 2050 ህዬ ዲብ 50 ምእታይት እግል ልትወቀል በራምጅ እንዴ ፈግራ ልሻቀ ክም ሀላ አትአመራ። መአሰሳት ተእሚን እግል ልምጸእ ለቀድር ከሳር እንዴ ፈሀመያ፣ ዲብ ዕምር ስሳታት ወምኑ ለዐለው ለህለው ተእሚን አርወሓት ክምሰል ኢለአትያ እንዴ ሐበረ ህዬ፣ መአሰሰት ተእሚናት ኤረትርያ ላኪን እትሊ ለአሸርሕ ዓምል እግል ለህለው መዋጥኒን ተእሚን አርወሓት ምን አቴት ሕብንት ክምታ አፍሀማ። መአሰሰት ተእሚናት ኤረትርያ ዲብ ጠወሮት መቅደረት አዳመት ወድዩ ለህሌ ጅህድ እበ ከስስ ህዬ ዲበ ሀበየ ሐብሬ፣ እግል አንፋረ ተእሂል ክምሰል ነዝም ለሐበረ አሰይድ ዘርኡ፣ እብ ደረጀት አፍሪቃ 1000 ሰብ መቅደረት ተእሚን ዲበ ሻረከው እቱ ብሑስ፣ እተ ሐልፈት ሰነት ኦሮት ዮም ዓመት ህዬ ክልኦት ምን አንፋራ ምን 10 አወላያም ክምሰል ፈግረው ወዋጣን ክምሰል አሽነነው ሸርሐ። እት ሰነት 1991 እብ 5 ሚልዮን ረአስ ማል ለተአሰሰት መአሰሰት ተእሚናት ኤረትርያ፣ እትሊ ወክድ እሊ 105 ሚልዮን ናቅፋ ረአስ ማል ክምሰል ባ ወዝያድ 45 ጅንስ ክድመት ተእሚን ተህይብ ክምሰል ህሌት ለልትአመር ዲብ ገብእ፣ እለ መአሰሰት እላ ናይ አስሁም መአሰሰት ታ። ዮም ዲባ ገብአት ሓምሳይት መርሐለት ጂሮ ዲ ኢታልያ፣ ክልኦት ኤረትርዪን መትባድረት ምስል 10 ቀዳምያም እንደ አተው፣ ዲብ ታሪክ ብድረ ዐጀላት ቃረት አፍሪቃ ታሪክ ሐዲስ ሰጀለው። እትላ 174 ኪሎ ሜተር ለገልበበት እብ ዐውተ ወድ ፈረንሳ ነፈር ናዲ ግሩፓማ FDJ አርኖድ ዴማር ለተመት መርሐለት፣ ቢንያም ግርማይ ሓምሳይ ወናትናኤል ፍስሃጼን ህዬ ሳምናይ ፈግረው። ምን ዮም 6 አስክ 29 ማዮ ትገብእ ለህሌት ዕልብ 105 ጂሮ ዲ ኢታልያ፣ ፈጅር 12 ማዮ 172 ኪሎ ሜተር ለትገልብብ ሳድሳይት መርሐለት እግል ተአተላሌ ቱ። ዋልዴን ደረሳ አጀኒቶም ምን በራ ምን አክላቅያት ላቱ መዋዲት ወጀራይም እንዴ ሬመው፣ ፈዳብያም ወመፍርየት እግል ልግበኦ ዲብ ወጀሆቶም ለወዱ ዶር እግል ለዓቡ ናይ ዶል ወቃይድ ፖሊስ አቅሊም ምግብ አትፋቀዳ። ኮሎኔል ግርማይ ገብረሚካኤል ዲብ ዮም 10 ማዮ ምስል ዋልዴን፣ መስኡሊን አፈራዓት ውዛረት ተዕሊም፣ ሙደራእ መዳርስ፣ ሙደራእ ሙዴርያት ዕዳጋ ሐሙስ ወአባሻውል ዲባ ወደዩ ህድግ፣ ምን አክላቅያት በራ ለገብአ መዋዲት ምን ቀዳሙ እግል ልትከራዕ፣ ዋልዴን ምስል ፖሊስ ወብዕዳም እግል ልሽቀው ትላከ። ምን አክላቅያት በራ ላቱ መዋዲት ለወዱ ደረሳ፣ ዐማሮም ምን 15 አስክ 17 ሰነት ክምሰልቱ ለሐበረት ሌተናል ኮሎኔል ግርማይ፣ እትለ ሰነት እብ በአስ መጃምዕ ወብዕድ ምን አክላቅያት በራ ላቱ መዋዲት ለትሸቀው 107 ደረሳይ ዲብ ቃኑን ክምሰል ትቀደመውመ አከደ። መስኡል ፈርዕ ውዛረት ተዕሊም አቅሊም ምግብ ሙደርስ በላይ ሀብተጋብር እብ ጀሀቱ፣ እሊ እብ ደረሳ ገብእ ለሀላ ምን አክላቅያት በራ ላቱ መዋዲት እግል ልትሸነክ፣ ለፈርዕ ምስል ኩሉ ጀሀት ክም ከድም እንደ አከደ፣ ዋልዴን ሓለት አጀኒቶም እብ ዋጅብ እግል ልታብዖ ወምን ከለጦም እግል ልብሎሶም ሐበረ። መሽተርከት እብ ጀሀቶም፣ እብ መዓወነት ፖሊስ ፈርዕ ውዛረት ተዕሊም ለገብእ አትፋዝዖት እግል ልደቀብ፣ እግል ስነት አዳም ለኢበጽሐው ምጅርሚን ምን ከለጦም ለበልሶም ምህሮ እንደ ሀብካ፣ መዋጥኒን ባቅዓም እግል ልግብኦ ከዲም፣ እተ ክምሰልሁመ ዋልዴን ወመዳርስ ዕላቀቶም እግል ልተረድ ለልብል ወብዕድ ረአይ ቀደመው። እት ምዴርየት ግንዳዕ አምር ብቁዕ ለተዓንደቀው ወፈሀም ዛይድ ለቦም ሸባብ ፈዳብያም እግል ልትበነው ዲበ ሰደ ጋራት ተህደገ። እት ሀድግ ደረሳ መጥመጦር ተዕሊም አካዲሚ ዲብ ድዋሮም ለሀለ አርዛቅ፣ ታሪኮም፣ ዓዳቶም ወህውየቶም እንደ ሐፍዘው፣ ዲብ በራምጃት ወጠን ዶሮም እግል ለቀድሞ ልትከደም ክም ሀላ መስኡል መክተብ ማሕበር ወጠን ሸባብ ወደረሳ ኤረትርያ ዲባ ምዴርየት ሻብ ሰላሐዲን ዐሊ ሐበረ። ደረሳ ምን አከይ ወለፍ፣ ምን አከይ መካይድ ወምን ኢራትዕ ተእሲር ስናት እንደ ሬመው፣ እት ዐውተ እግል ልብጽሖ ለገብእ ጅህድ እግል ልትዓወት፣ ዶር ኩለን ጀህት መጅተማዕ እግል ኢዚድ ህዬ ንትላከ። መስኡል መክተብ ዐመል ወመንገፎ እጅትማዕየት እታ ምዴርየት አሰይድ እብራሂም ዑመር እብ ጀህቱ፣ መስተቅበል ባርህ ዮም እበ ገብእ ጅህድ ወክስአት ረአስ ማል ሰበት ልትአከድ፣ ሸባባት ዲብ ተዕሊም ወተእሂል ምህናት እግል ልረክዞ መክረ። መሽተርከት እብ ጀህቶም፣ ዲብ ሸባብ ለልትረኤ ምን አክላቅያት በራ ላቱ ዛሂራት እግል ሸንኮቱ ለሰዴ ረአይ ወአፍካር ቀደመው። አርእስ አክባር። አዜ ህኒ ዲብ አክባር ካርጅ። እብ ቀድየት ጀዚረት ታይዋን ፍንጌ ቻይና ወአሜሪካ ሱዱፍ ለሀላ ኢመፋሀማት ልትኬለም ክም ሀላ ተአመረ። እሊ ለተሐበረ፣ አሜሪካ ቀደም ሰለስ አምዕል ዲብ ማይለ ጀዚረት መርከብ ሐርብ ክም ነድአት ወቻይና ዲብ አባካት ተድሪብ ዐስከሪ ክም ወዴት ቱ። አሜሪካ ትወድዮ ለህሌት ሐዚ ሰበብ ሰቅቅ ለጸንሐት ቻይና፣ አትሐዛ ምን ገብእ ዲብ ሐን ስያደታ ላታ ጀዚረት ታይዋን ሒለት ክምሰል ትትነፈዕ ቱ ለተሐዝር። አሜሪካ ዲብ ደንጎባ ናይ ለሐልፋ ወርሕ አብሪልመ፣ መርከብ ሐርብ ዐባይ ዲብ ማይ ጀዚረት ታይዋን ክም ሐረከት ወቻይና ለምስዳር ክምሰል ትቃወመታመ ልትፈቀድ። እት ቀድያት ቀበት ድወል ብዕዳት ለገብእ መትአታታይ ኦሮት ምን አግደ አስባብ መሻክል አምን ዐለምና ጋብእ ክምሰል ሀላ ልትሐበር። ልኡክ እትሓድ ኤሮጳ ዲብ ህድግ ነወዊ ኢራን ኤንሪክ ሞራ ዮም 11 ማዮ ምስል ሰብ ሰልጠት ኢራን ክምሰል ሀድጋ ትሸርሐ። ተፋሲላ ዲብ መዲነት ጣህራን ለገብአ ህድግ አስክ እላ ምንመ ኢትሸርሐ፣ ባጥር ለሀላ ፍንገ ድወል ድቁባት ወኢራን ገብእ ለጸንሐ ህድግ ነወዊ እብ ሐዲስ እግል ለአንብት ዲባ ለለቀድር ጋራት ለረከዘ ክምሰል ዐለ ላኪን ልትሐበር ሀላ። ኢራን ለምን ለሐልፈ ወርሕ ማርስ ባጥር ለሀላ ህድግ እብ ሐዲስ እግል ለአንብት ሊካ ትቀድም ክምሰል ጸንሐትመ ልትፈቀድ። ፈዓልየት እትፋቅየት ነወውየት ኢራን እበ ከስስ ገብእ ለጸንሐ ህድግ ዲፕሎማሲ አስክ እላ ዲብ መፋሀመት ክምሰል ኢትበጽሐ እቱመ ልትአመር። ለእትፋቅየት ዲብ ኢራን ለገብእ መንዕ እግል ልትረፋዕ፣ ኢራን ህዬ ምን አፍረዮት አስለሐት ነወዊ እግል ተንቅስ ለልብል ንቃጥ ሸምል። አምን ሰውረት ኢራን ዲብ መዲነት ኢርቢል ናይ ዒራቅ ክም ሀላ እታ ለሸርሖ አህዳፍ እርሃብይን ሐሽምት እቶም ህጁማት ወዳ። እበ ህጁም ዲብ አርወሐት አዳም ለጀሬት ከሳር ለትከስስ ሐብረ ምንመ አለቡ፣ ደማር ክብድት ክም ጀሬት ላኪን አምን ሰውረት ኢራን ሻርሕ ሀላ። አምን ሰውረት ኢራን ዲብ ሐልፋ ወርሕ ማርስ ዲብ መዲነት ኢርቢል ናይ ዒራቅ ዲብ ሀላ መዓስከር ጀሳሰት እስራኤል ክምሰልቱ ለሸርሐዩ ህጁም ባሊስቲክ ሚሳይል ክምሰል ወዳ ልትፈቀድ። ለመራክዝ ፈርሀት አምን ክም ሰብብ እታ ለትሸርሕ ኢራን፣ እዳረት ኩርድስታን ናይ ዒራቅ ሐቆ ኢረፍዐቱ ህጁማት ብዕድ ክምሰል ትወዴ ኢራን ሕዝርት ክምሰል ዐለት ልትፈቀድ። አርእስ አኽባር እብ ድግማን። ዮም እት አቅሊም ጋሽ ባርካ እብ ባርንቱ እበ ገብአ ፍሑሳት ክልኦት መዋጥን ኮሮና ክም ረክበዮም ተአከደ። ዲብ ሸትል ወሕፍዘት ማይ ወትርበት እብ ሕስር እግል ልትከደም ሊከ ትቀደመት። ወራታት መአሰሰት ተእሚናት ዲብ አርወሐት ሽቁል ክምሰል ሰርገለ ተአመረ። እብ ቀድየት ታይዋን ፍንገ ቻይና ወአሜሪካ ለሀለ ኢመፋህማት ልትከየለም ሀላ። ልኡክ እትሓድ ኤሮጳ ዲብ ህድግ ነወዊ ኢራን ምስል ሰብ ሰልጠት ኢራን ሀድጋ። አምን ሰውረት ኢራን ዲብ ዒራቅ እት ረአስ ለሀለ አህዳፍ እርሃብይን ህጁማት ወዳ። ሓይሳም መተቅብለትና አኽባር ዲብላ ታምም ሀላ፣ ምስላ ታርፍ ለሀለ በራምጃትና ንሓቅኩም።